ଶିଖେଇଥିଲେ କିନ୍ତୁ ସେଦିନ ସେ ସ୍ତ୍ରୀ ଲୋକ ଉପରେ ଅତ୍ୟାଚାର ଦେଖି ମୁଁ ଆଉ ସମ୍ଭାଳି ପାରିଲିନି। ମୋ କଥା ଶୁଣ। ଛାड़ किए बे ये तू किए ଛାड़ ଦେ ମତେ। हाँ छाड़ दियो बाजी देर तो हाथ मार लू हैं अबे के बे तू के बे के तो हाँ हाँ के तू बाजी देर तो हाथ लगा दे लो छाड़ दो। तो बाजी जीप पर लो जियो तो बोक बुझा ଆଉ ଥରେ ବାଜି ସାଜେ ଲାଗିବ ଦିନେ ତା ଅବସ୍ଥା ବି ଏମିତି ହବ ବାପ ପୁଅ ଦିଟାଙ୍କ କୁଣ୍ଡା କୁଣ୍ଡି ହେଇକି ଖନ୍ଦା କରିବ।